ອາເມລິກາຈະເອົາ ຄືດັ່ງທ່ານເຄຊີເວົ້ານັ້ນແຫຼະ. ອີກໄມ່ນານ ອາເມລິກາຈະຕ້ອງໃຫ້ Bradley soldier gave it to Ukraine ເຫັນບໍ່? They gave on to it to Ukraine ໄດ໋ພີ່ນ້ອງເອີຍ, ຟັງຄັກໆໄດ໋. ອີກບໍ່ນານ ອາເມລິກາຈະມອບລົດບຣັດລີໃຫ້ຢູເຄຣນໝົດ, ເພາະອາເມລິກາບໍ່ໄດ້ໃຊ້ແລ້ວ. ອາເມລິກາມີແບບໃໝ່ແລ້ວ, ບໍ່ໄດ້ຈຳເປັນແລ້ວ, ອາເມລິກາມີເລື່ອງໃໝ່ແລ້ວ. ນີ້ ຕອນນີ້ຖ້າລັບ ຣັດເຊຍເຈັບປວດ, ພັນທະມິດຂອງຣັດເຊຍກໍຖອຍ, ເຮັດສົງຄາມມານານ ເຂົາກໍເມື່ອຍ, ເຂົາເມື່ອຍ ສົ່ງຄົນໄປຕາຍ, ສົ່ງຄົນໄປຊ່ອຍກໍເມື່ອຍ, ບັກເຊເຊນກໍເມື່ອຍ, ຕາກິສຖານກໍເມື່ອຍ, ປະເທດທີ່ຊ່ອຍເຫຼືອເມື່ອຍໝົດ, ລັດທີ່ເປັນລັດຊ່ວຍນັ້ນເມື່ອຍໝົດ. ພາກັນເມື່ອຍໝົດ. ແນວນີ້ແຫຼະພີ່ນ້ອງ, ຄັນມັນເປັນຈັ່ງຊີ້ແລ້ວ ຄົນຢູເຄຣນເຂົາມີກຳລັງໃຈ, ຢູໂຣບກໍຢູ່ເບື້ອງຫຼັງ, ເຢຍລະມັນກໍຢູ່ເບື້ອງຫຼັງ, ທະຫານເຢຍລະມັນ, ທະຫານຝຣັ່ງເສດ, ທະຫານອັງກິດ, ທະຫານໂປແລນ, ເຂົາພ້ອມແລ້ວ ເຂົາຈະຈັດການ. ບັກວາກເນີແຕກເບິດແລ້ວ, ຕາຍແລ້ວ, ຫົວໜ້າຕາຍແລ້ວ ກໍບໍ່ມີຜູ້ຈ່າຍເງິນ. ວາກເນີຕາຍແລ້ວກໍວ່າໝົດສິດ. ວາກເນີນຳໄປຂົນຂວາຍມາຈາກບ່ອນອື່ນ, ຈ້າງມາແຕ່ບ່ອນອື່ນ, ທະຫານຮັບຈ້າງຈາກປະເທດອື່ນ. ໃນເມື່ອບັກວາກເນີຕາຍແລ້ວ, ຖ້າຫົວໜ້າຕາຍແລ້ວ, ລູກນ້ອງກໍຕາຍ, ບໍ່ມີໃຜຈ່າຍເງິນ. ວາກເນີສິ້ນຊື່, ຕາຍຟຣີວາກເນີ, ຖືກບັກປູຕິນຍິງຍົນຕົກ, ສັ່ງຍິງຍົນ, ຂ້າເພື່ອນຕົວເອງ. ຄົນທີ່ຂ້າໝູ່ຕົວເອງໄດ້ ກໍມີບັກປູຕິນນີ້ແຫຼະ. Good morning ທ່ານດີ. ດັ່ງນັ້ນ ຄົນທີ່ຂ້າເພື່ອນໄດ້, ຂ້າລູກໄດ້, ຂ້າລູກນ້ອງໄດ້, ຂ້ານັກການເມືອງ, ຂ້ານັກທຸລະກິດໄດ້, ມີແຕ່ບັກປູຕິນ. ຕໍ່ໄປບັກປູຕິນຈະກາຍເປັນຜີເປດ. ຜີເປດໂຕນີ້ນະ ໃນລະດັບໂລກ ມັນເປັນຮອງຮິດເລີເດີ. ຖ້າມັນໃຊ້ນິວເຄລຍເມື່ອໃດ ບັກນີ້ເປັນຮິດເລີ. ດັ່ງນັ້ນໂລກຕ້ອງກຳຈັດມັນ. ຄົນໃນໂລກນີ້ຜູ້ໃດຢາກກຳຈັດປູຕິນດຽວນີ້? ມີຄົນຢາກກຳຈັດມັນ. ອີກບໍ່ນານ ຢູເຄຣນນີ້ອາດຈະເອົາໂດຣນໄປບອມເຮືອນມັນຈົນໄດ້. ບັກສີໄຄແດ່ແລ້ວ, ບັກສີນີ້, ບັກສີປາກົດວ່າຜ່ອນລົງ ຫຼັງຈາກການເຈລະຈາກັບອາເມລິກາແລ້ວ. ສີຂໍຮ້ອງຫຍັງ? ສີຂໍຮ້ອງໃຫ້ອາເມລິກາ, ເຮົາຕ້ອງສຳພັນທະພາບກັນ, ເທົ່າທຽມກັນນະ, ສີວ່າ, ເຮົາຈະຮ່ວມມືເຕັມທີ່. ສີເວົ້າໃດ໋, ສີຈະຮ່ວມມືເຕັມທີ່, ສີຈະຫັນຫຼັງໃຫ້ຣັດເຊຍນະ. ຫຼັງຈາກຫຼິ້ນລະຄອນທີ່ຕອນວັນສະຫຼອງຊາດຂອງບັກປູຕິນແລ້ວ, ສີກັບມາ, ສີມາເຫັນປະຊາຊົນຕົວເອງປະທ້ວງ, ສີມາເຫັນປະຊາຊົນຕົວເອງເດືອດຮ້ອນ. ປະຊາຊົນຈີນເອົາຮູບບັກສີຈິ້ນຜິງມາເຜົາ. ມັນເກີດເລື່ອງໃຫຍ່ແລ້ວເດີພີ່ນ້ອງເດີ. ໃນເມືອງຈີນ ຖ້າຊັກຊ້າ ມັນຈະເກີດເລື່ອງ. ນີ້ ແລ້ວຕອນນີ້ ລາວເຮົາຊິໄປແນວໃດບາດນີ້? ຊິກັບມາເວົ້າລາວເຮົາເນາະ. ລາວເຮົານີ້ ທາງອອກມັນງ່າຍດາຍ. ຕ້ອງໃຫ້ທອງລຸນຖອຍໄປ, ສອນໄຊຖອຍໄປ, ລວມລວບປະຊາຊົນລາວໃໝ່, ລາວໃນລາວນອກເປັນໃຈໜຶ່ງດຽວກັນພີ່ນ້ອງ, ຮັກຫອມເສລີພາບ ແລະ ປະຊາທິປະໄຕ, ກ້າວຂ້າມຄວາມຂັດແຍ່ງໄປສູ່ລະດັບສາກົນ, ໄປສ້າງສັນຕິພາບໃນລະດັບສາກົນ, ລາວກັບຄືນມາສ້າງປະເທດ. ນີ້ແຫຼະ ຢ້ານຄຸມບໍ່ຢູ່ແມ່ນ. ດັ່ງນັ້ນ ອາເມລິກາພ້ອມແລ້ວຈະຊ່ວຍລາວ, ຫາກເມື່ອໃດລາວເປັນລາວນອກ, ອາເມລິກາຈະຊ່ວຍພັດທະນາປະເທດລາວເຕັມທີ່. ເປັນໜີ້ 30 ພັນລ້ານນັ້ນ, ອາເມລິກາຄວັກ ປຶບ ໜີ້ຫາຍໄປເລີຍ. ອາເມລິກາມອບໃຫ້ຢູເຄຣນຟຣີໆ ເປັນຫຼາຍຮ້ອຍລ້ານ, ຫຼາຍຮ້ອຍພັນລ້ານ. ສ່ຳປະເທດລາວໜີ້ 30 ກວ່າລ້ານນັ້ນນະ, 30 ກວ່າພັນລ້ານນະ, ອາເມລິກາປິກ ປິກ ກະດິກນິ້ວເບິດເລີຍໜີ້ນະ. ມຶງເປັນໜີ້ໃຜ? ຈີນບໍ? ໄລ່ອອກໄປ. ອາເມລິກາເຂົ້າມາຄຸມ, ເຂົ້າມາບໍລິຫານ. ຄົນລາວອາເມລິກາມາບໍລິຫານ. ເນ ຄົນລາວທີ່ບໍລິຫານອາເມລິກາມາບໍລິຫານ. ນີ້ແຫຼະ ງ່າຍບໍ່? ງ່າຍ. ດັ່ງນັ້ນຄົນລາວຕ້ອງມີຄວາມໄວ້ວາງໃຈກັນແລະກັນ ລາວນອກລາວໃນ. ຢ່າມາອະຄະຕິ ຢ່າມາຫາເລື່ອງອີກ. ບັກ MC ມຶງເປັນລູກໃຜຫຼານໃຜ? ມຶງເກີດຕອນໃດ? ມຶງເປັນລູກແກວຫຼືລູກລາວ? ມຶງເປັນໝາບໍ ຫຼືມຶງເປັນລາວ? ຄັນມຶງເປັນຄົນໄປຄິດໃໝ່. ລາວນອກຈະທຳປະໂຫຍດໃຫ້ຊາດໃຫ້ແຜ່ນດິນ. ລາວນອກຈະກັບຄືນມາຊ່ວຍຊູຟື້ນເສດຖະກິດ ຟື້ນຄວາມກຽດສັກສີຂອງຄົນລາວ ແມ່ນລາວນອກ. ຄົນລາວທີ່ຢູ່ນອກນັ້ນ ມີບົດບາດ ມີການສຶກສາ ມີຄວາມຮູ້ ມີເສດຖະກິດ ມີປັນຍາທີ່ຈະກາດພັດທະນາປະເທດຊາດບ້ານເມືອງ. ນີ້ ອັນນີ້ແຫຼະ ຕອນນີ້ລູກລາວຫຼານລາວໃນປະເທດ ພວກເຈົ້າຕ້ອງມີຄວາມຫວັງ. ລຸງສຸນທະລາຍັງເປັນໂຕເປັນໆຢືນຢູ່ ໃຫ້ຄຳໝັ້ນສັນຍາວ່າ ມື້ໜຶ່ງປະເທດລາວເປັນປະຊາທິປະໄຕ ລຸງຈະມີສ່ວນຮ່ວມໃນການພັດທະນາຊາດ. ຈະຫາແຕ່ຄົນດີໆໄປເຂົ້າອຳນາດ. ລຸງຈະເບິ່ງແຍງນຳນະ. ລຸງຜ່ານປະສົບການນີ້ມາ. ດັ່ງນັ້ນຕ້ອງຄິດ ລູກລາວຫຼານລາວໃນປະເທດຕ້ອງປາດຖະໜາຢາກເຫັນຄວາມຈິງ, ຢາກໃຫ້ລາວກັບຄືນມາຊ່ອຍກັນ, ຢາກໃຫ້ລາວຖືກກັນ, ບໍ່ແມ່ນຢາກໃຫ້ລາວຂ້າກັນເດ້, ຢາກໃຫ້ລາວຖືກກັນ, ຢາກໃຫ້ລາວພັດທະນາ, ຢາກໃຫ້ລາວຈະເລີນ, ຢາກໃຫ້ລາວຮັ່ງມີ, ຢາກໃຫ້ລາວສັນຕິພາບ, ຢາກໃຫ້ລາວມີປະຊາທິປະໄຕ. ຕ້ອງຄິດແບບນີ້ລູກຫຼານ, ມັນເປັນໄປໄດ້. Tout est possible. It's possible ພີ່ນ້ອງ. ດັ່ງນັ້ນ ຖ້າລາວເຮົາພ້ອມກັນແລ້ວນະ, ເຮົາປາດຖະໜານຳກັນແລ້ວນະ, ເປັນຫຍັງມັນຊິບໍ່ໄດ້? ນີ້ ຕ້ອງເປັນ, ຕ້ອງປ່ຽນ, ຕ້ອງແກ້ໄຂ, ຕ້ອງພັດທະນາ, ຕ້ອງສ້າງສາ. ອາເມລິກາເຂົາພ້ອມແລ້ວ, ເຂົາຈະມາຊ່ອຍເຮົາທາງໃດ? ເຂົາເປັນທຶນນິຍົມ. ຄົນລາວຢືມທຶນໄດ້, ຄົນລາວມີຄວາມສາມາດບໍລິຫານເງິນໄດ້, ເຂົາຄ້ຳປະກັນຢູ່ອາເມລິກາ, ເຂົາມີການຄ້ຳປະກັນ, ເຂົາມີບໍລິສັດ, ເຂົາມີເງິນ. ລຸງສຸນທະລາກໍຊິມີສ່ວນນຳເດີ, ສ່ວນໃຫຍ່ໆແຫຼະທີ່ພວກເຈົ້າຄິດບໍ່ເຖິງນັ້ນເດີ. ຊິມີສ່ວນນຳເດີ, ບໍ່ແມ່ນວ່າໂມ້ໄດ໋ນີ້ໄດ໋, ເວົ້າຈິງໄດ໋ນີ້ໄດ໋ເນີ. ແລ້ວພວກເຈົ້າຕ້ອງຄິດ, ຖ້າພວກເຈົ້າເປີດໂອກາດໃຫ້ລຸງແມ, ຖ້າປະເທດຊາດເປີດໂອກາດໃຫ້ລຸງແມ, ລຸງຊິມາສ້າງໃຫ້ເບິ່ງ, ຊິມາປ່ຽນຄົນໃຫ້ເບິ່ງ, ຊິມາປ່ຽນຄວາມຄິດໃຫ້ເບິ່ງ, ຊິມາພັດທະນາໃຫ້ເບິ່ງ. ໃຫ້ໂອກາດແມ. ບໍ່ແມ່ນມີຕັ້ງແຕ່ຢາກຂ້າຢາກແກງ, ຜູ້ໃດກໍມີແຕ່ວ່າຜູ້ບໍ່ດີ, ເຫັນແຕ່ວ່າເປັນສັດຕູເບິດ, ເຫັນເປັນມິດຈັກບາດແມ. ໂອ້ຍ ມັນກໍມີແຫຼະເນາະ, ລຸງມີຕັ້ງແຕ່ນານພຸ້ນນະ. ຄົນເຮັດວຽກໃຫ້ລຸງນີ້ກໍມີຫຼາຍຄົນ, ເຂົາເຈົ້າໂທມາຕິດຕໍ່ໄວ້ຢູ່ນີ້ນະ. ແຕ່ລຸງບອກວ່າລຸງພ້ອມສະເໝີເດີ, ພ້ອມສະເໝີ. ນີ້ ເບິ່ງດູນີ້ ຄົນ 70 ປາຍນີ້ຍັງແຂງແຮງຢູ່ນີ້, ຍັງຊິຊ່ວຍບ້ານຊ່ວຍເມືອງໄດ້ຢູ່ນີ້. ເບິ່ງດູພວກເຈົ້ານີ້ນະ, ເບິ່ງເອົາດູນີ້ນະ. ຢ້ານບັກທອງລຸນບໍ? ບໍ່ໄດ້ຢ້ານຈັກດີ້ນະ ບັກທອງລຸນນີ້ນະ. ເອົາໃຫ້ບັກສອນໄຊຍ່ຽວເຮຍກໍໄດ້ນະ. ເຫັນບໍ່ພີ່ນ້ອງ? ຕ້ອງເບິ່ງ ຄົນທີ່ມີຄວາມຮູ້ຄວາມຫຼັກເຕັມບ້ານເຕັມເມືອງຢູ່ໃນຕ່າງປະເທດນີ້ນະ. ແລະພວກເຈົ້າລໍຫຍັງອີກ? ພວກເຈົ້າຄິດຫຍັງຢູ່? ພວກເຈົ້າຢ່າໃຫ້ເຂົາທຳລາຍປະເທດຊາດແບບນີ້ຕໍ່ໄປ. ພວກເຈົ້າຢ່າໃຫ້ຂາຍລູກຂາຍຫຼານແບບນີ້ຕໍ່ໄປ. ພວກເຈົ້າຢ່າໃຫ້ເຂົາເອົາຢາເສບຕິດມາເບື່ອເມົາລູກຫຼານແບບນີ້ຕໍ່ໄປ. ພວກເຈົ້າຢາກໃຫ້ເຂົາມອມເມົາລູກຫຼານເຮົາຕໍ່ໄປຈັກປີຈັກມື້? ຄິດແມ. ຄົນທີ່ມີຄວາມສາມາດ ພວກເຈົ້າດູຖູກຢຽດຫຍາມ. ຄົນທີ່ເກັ່ງ ພວກເຈົ້າບໍ່ຢາກໃຊ້. ພວກເຈົ້າຢາກເອົາແຕ່ພວກໃນຖ້ຳ, ພວກໜ້າໂງ່. ພວກເຈົ້າຢາກເອົາແຕ່ບັກຫຼິ້ນລູກໃພ້ຕົວເອງ ໃຫ້ເປັນພະຍາໃນແຜ່ນດິນ. ນີ້ ອັນນີ້ແຫຼະ. ດັ່ງນັ້ນພີ່ນ້ອງລາວເຮົາບໍ່ໄດ້ໝົດຄວາມຫວັງດອກ. ມັນຊິໂຕ້ນບາດຫຼ້າໝາກແຕງຊ້າງໜ່ວຍປາຍ. ປະຊາທິປະໄຕຈະຮຸ່ງໂລດໃນແຜ່ນດິນລາວ. ນີ້ ຂໍໃຫ້ພີ່ນ້ອງລາວທຸກຄົນ ນັ້ນແຫຼະ ຕໍ່ໄປມັນຈະດີ ມັນຈະກ້າວໜ້າ. ຂໍໃຫ້ຄົນລາວເຮົາຕັ້ງໃຈ ຂໍໃຫ້ຕົວລາວເຮົາພ້ອມກັນ ຈັດການກັບອຳນາດມືດ ກັບອິດທິພົນເຖື່ອນ ກັບພວກຂະໂມງຢາເສບຕິດນີ້ນະ. ເຫັນມັນຂາຍຢາເສບຕິດຢູ່ໃສ ເຜົາຖິ້ມ. ລຸງສັ່ງເຜົາຢາເສບຕິດຖິ້ມ. ລົດຂົນຢາເສບຕິດເຜົາຖິ້ມໂລດ. ເຮືອນຂາຍຢາເສບຕິດເຜົາຖິ້ມໂລດ. ນີ້ ມັນຊິຢູ່ໄດ້ບໍ່? ມັນຊິເກັ່ງປານໃດ? ມັນຊິສູ້ປະຊາຊົນບໍ່? ມັນຊິສູ້ປະຊາຊົນໄດ້ບໍ່? ສະບາຍດີນ້ອງຈັນທະວີ ຂອບໃຈຫຼາຍໆເດີ. ຂອບໃຈຫຼາຍໆນ້ອງ ສຸຂະພາບເຂັ້ມແຂງ ຢູ່ດີມີແຮງ ໃຫ້ກາເຟອ້າຍມາເນາະ 20 ໂດລາ ເປັນ 27 ໂດລາການາດາເນາະ. ຂອບໃຈຫຼາຍໆເດີ ອາຍຸໝັ້ນຂວັນຍືນ ສຸຂະພາບແຂງແຮງເນາະ. ດັ່ງນັ້ນພີ່ນ້ອງ ໃນເມື່ອວ່າປະເທດຊາດບ້ານເມືອງຕ້ອງການຄົນດີ ຕ້ອງການຄົນເກັ່ງ ຕ້ອງການຄົນກ້າ ຕ້ອງການຄົນຄວາມສາມາດ ຕ້ອງການຄົນເຮັດແທ້ທຳຈິງ ເຮົາບໍ່ຕ້ອງຢ້ານ ເຮົາຕ້ອງສູ້ຕໍ່ໄປ ເຮົາຕ້ອງຮ່ວມມືກັນຕໍ່ໄປ ເພື່ອກ້າວໄປສູ່ບາດກ້າວອັນສຳຄັນ. ນີ້ພີ່ນ້ອງ ສຳລັບປະເທດໄທນະ ຜົມຂໍຫວັງເພິ່ງປະເທດໄທ ຂໍເພິ່ງປະເທດໄທໃນຕອນນີ້ ໃຫ້ຕັດສິນໃຈຖືກຕ້ອງນະຄັບ. ຈະໄປຫາຈີນເຫຼີ? ຈີນເສຍ 30 ເປີເຊັນ ຖ້າໄທເສຍ 30 ເປີເຊັນ ຄືເຈັ້ງພີ່ນ້ອງ. ຖ້າອາເມລິກາເອົາພາສີຈາກປະເທດໄທ 30 ເປີເຊັນ ປະເທດໄທເຈັ້ງພີ່ນ້ອງ. ຜົມຢາກໃຫ້ປະເທດໄທຢູ່ລະຫວ່າງ 20 ນະ ອາເມລິກາກັບໄທນີ້ 20 20 ຫຼືວ່າ 15 15 ນີ້ ທຳຍັງໄງອາເມລິກາຈະທຳໃຫ້ ໂດນັລ ທຣຳ ຈະຍອມ ກໍມີລະຊິ ມີວິທີໃຫ້ໂດນັລ ທຣຳ ຍອມນະ. ແມ່ນບໍ່ລະ? ມີແມ່ນບໍ່ທ່ານບຸນ? ປະເທດໄທທຳໃຫ້ໂດນັລ ທຣຳ ຍອມໄດ້. ຖ້າໄທລົດບົດບາດລົງຈາກໄຊນານັ້ນນະ ຈາກຊື້ເຮືອດຳນ້ຳໄມ່ມີເຄື່ອງຈັກນັ້ນນະ ໄມ່ມີເຄື່ອງຍົນນັ້ນນະ ອາເມລິກາເຂົາຈະຊ່ວຍ. ເຮືອດຳນ້ຳຂອງອາເມລິກາມີເຍີະ. ເຂົາຊ່ວຍອົດສະຕຣາລີກໍໄດ້. ຂອບໃຈຫຼານຈັສມິນເນາະ ໃຫ້ມາອີກ. ສຸຂະພາບເຂັ້ມແຂງເດີຈັສມິນເດີ ຢູ່ດີມີແຮງ ມີແຕ່ໂຊກແຕ່ລາບ ຂໍໃຫ້ລ່ຳໃຫ້ລວຍ ໃຫ້ຮັ່ງໃຫ້ມີເດີ ຢູ່ດີມີແຮງ ສຸຂະພາບເຂັ້ມແຂງເດີ. ດັ່ງນັ້ນ ປະເທດໄທທຳໄດ້ 30 ເປີເຊັນ ໄມ່ໄດ້ນະ ໄມ່ໄຫວນະ. ແລະທຳຍັງໄງ ນາຍົກຍິ່ງລັກໄປໄດ້ໄໝ? ລົດອະຄະຕິ ລົດປໍລະປັກລົງຈາກອາເມລິກາ ງ່າຍໆ ໄດ້ 20 ເປີເຊັນ 20 20 ຫຼືວ່າຂອງອາເມລິກາ 10 ເປີເຊັນ ໄທ 20 ເປີເຊັນ ກໍຢູ່ໄດ້ແຫຼະ ກຳໄລແຫຼະນະ. ເອົາມາຈາກຈີນ 30 ຈີນເຂົາເສຍ 30 ແຕ່ເຮົາໄດ້ເສຍ 20 ເປີເຊັນ ສະແດງວ່າເຮົາກຳໄລ 10 ເປີເຊັນ ກໍໄທກໍຢູ່ໄດ້ລະຊິ. ໄທຕ້ອງປ່ຽນຂ້າງແບບການຄ້າ ຕ້ອງໂອເຟີໃນສິ່ງທີ່ຄວນໂອເຟີ ຄືອະໄລຄັບ? ທະຫານເຂົາກໍພົວພັນກັນດີ. ຂະເໝນກໍຈະຕ້ອງໄປຫາອາເມລິກາ. ລູກຮຸນເຊັນນະ ວາຍໄປຫາອາເມລິກາເລີຍນະ ໄປບໍ່ລອດແລ້ວກັບຈີນຫັ້ນນະ ວາຍໄປຫາອາເມລິກາ. ໃນເມື່ອອວຍໄປຫາອາເມລິກາເລື່ອງຫຍັງ? ເລື່ອງລົງທຶນນ້ຳມັນ ນ້ຳມັນໃນອ່າວໄທ ຖານທັບໃນອ່າວໄທ ນ້ຳມັນ. ປະເທດໄທສາມາດແກ້ໄຂໄດ້ ແທນທີ່ຈະໄປເອົາປືນມາຈໍ້ກັນລະຫວ່າງຂະເໝນກັບໄທນັ້ນນະ ຕົກລົງກັນຫາຜົນປະໂຫຍດຮ່ວມກັນກັບເປີດອ່າວໄທໃຫ້ອາເມລິກາລົງທຶນ ເປີດອາເມລິກາໃຫ້ທ່ານອາເມລິກາລົງທຶນ.